ଘିଚି କରି କେନ୍ ଛୁଆ ଜନମ୍, କାଟି କରି କେନ୍ ଛୁଆ ଜନମ୍। 2 ନମ୍ବରକେ ପଲେଇ ଗଲା, ଶଶୁର ଘରକେ ଜୁଏଁ ଗଲା, ଜୁଏଁ ଲାଗି ଶାଶ୍ ଗର୍ଭବତୀ ହେଲା। 3 ନମ୍ବର ହେଲା, ବିହା ନେଇ କରି କେନ୍ ଛୁଆ, ସେ ଛୁଆର ଫେର୍ ତିନିଟା। ଏ ବୁଆ, ବିହା ନେଇ କରି କଲି ଛୁଆ, ସେ ଛୁଆର ଫେର୍ ତିନିଟା ବୁଆ। ସେ ପିଲା ନେ ତିନିଟା ଛୁଆ। ବିହା ନେଇ କରି କଲି ଛୁଆ, ସେ ଛୁଆର ପୁଣି ତିନିଟା ବୁଆ। ଘିଚି କରି କେନ୍ ଛୁଆ ଜନମ ହେଲା ଗୋ, ଏ ବୁଆ ଗୋ, କାଟି କରି କେନ୍ ଛୁଆ। ନି କାନ୍ଦ, ନି କାନ୍ଦ ସଖା, ନି କାନ୍ଦ। ଦିଅ। ତ ତିନିଟା ପ୍ରଶ୍ନ ଅଛେ, କଥା କଥାରେ ଦୁଇଟା କହିଦେମା। ସକାଳ ତ ପାଇଲାନ। ଘିଚି କରି କେନ୍ ଛୁଆ ଜନମ, କାଟି କରି କେନ୍ ଛୁଆ ଜନମ। ବଏଲେ ବେଙ୍ଗବତୀ ବୋଲି ଜଣେ ସ୍ତ୍ରୀ ଥିଲେ। ଥିଲେ, ଥିଲେ। ନାରୀ। ହଁ, ନାରୀ। ସେମାନେ କିଷ୍କିନ୍ଧାର ରାଜା ବାଲିକୁ ଭଲ ପାଉଥିଲେ। ହଁ, ହଁ। ଆଉ ବାଲିଙ୍କ ସେମାନେ ଯୁବାନ ଅବସ୍ଥା ଥିଲା ସମୟରେ ଗର୍ଭବତୀ ହେଇଥିଲେ। ହଁ, ହଁ। ବିହା ନି ହେଇଥି ଆରୁ। ବିହା ନି ହେଇକରି ଗର୍ଭବତୀ ହେଇଥିଲେ। କୁଆଁରୀ ଅବସ୍ଥାରେ। ତ ରାବଣ ଇ ରୂପ ଯୌବନକେ ଦେଖିକରି ସହି ନାଇଁ ପାଇଲା। ହଁ, ହଁ। ତ ରାବଣ ଦିନେ ବାଲି ବେଶ ଧାରଣ କରି କରି ବେଙ୍ଗବତୀ ପାସ୍କେ ଯାଇଛେ। ଯେନ୍ ଦିନ ବେଙ୍ଗବତୀ ଏବଂ ବାଲିବୀର ବିହା ହେବାର। ବିହା ହେବାର ଥିସି। ତ ବରାତି ନେଇ ଆବାର ଆଗରୁ ରାବଣ ବାଲିଙ୍କର ଅବତାର ଧାରଣ କରି କରି ସେ ବେଙ୍ଗବତୀ ମନେ ତ ବାଲିବୀର ହେଇଥିବା ଗୋ। ତ ତାପରେ ଯେତେବେଲେ ବାଲିବୀର ଆସିଲେ, ହଁ। ଇଆଡ଼େ ରାବଣ ବି ବିହା ହେବା ଲାଗି ଚାହୁଁଛେ, ନେବା ଲାଗି। ରାବଣ ବି ନେବା ଲାଗି ଚାହୁଁଛେ ବେଙ୍ଗବତୀକେ ଏବଂ ବାଲିବୀର ବି ନେବା ଲାଗି ଚାହୁଁଛେ। ବୋଇଲେ ବେଙ୍ଗବତୀକେ ରାବଣ ଏବଂ ବାଲିବୀର ମଝାରେ ଧରିକରି ଏନ୍ତା ଘିଚା ଟଣା କରୁଛନ୍। ଘିଚା ଟଣା କରୁଛନ୍। ଯେତେବେଲେ ଘିଚା ଟଣା କରୁଛନ୍, ସେ ବେଙ୍ଗବତୀ ଦୁଇ ଫାଲ ହେଇକରି ଚିରି ହେଇଗଲେ। ବୋଇଲେ ଘିଚି ଘିଚି କରି ଚିରି ହେଇଗଲେ। ତ ବେଙ୍ଗବତୀ ଗର୍ଭରେ ଯେନ୍ ବାଲିଙ୍କର ଅରସରୁ ଛୁଆଟା ବଢୁଥିଲା, ସେ ଛୁଆଟା ଜନ୍ମ ହେଇଥିଲା। ତାର ନାମ ହଉଛେ ଅଙ୍ଗଦ। ଦୁଇ ଅଙ୍ଗରୁ ଜନ୍ମ ହେଇଥିଲେ ବୋଲିକରି ତାଙ୍କର ନାମ ହଉଛେ ଅଙ୍ଗଦ। ଦୁଇ ଲୋକ ଚିରି କରି ଜନ୍ମ। ହଁ, ବୋଇଲେ ଘିଚି କରି କେନ୍ ଛୁଆ, ବୋଇଲେ ଘିଚି କରି ହେଇଥିଲେ ଜନ୍ମ ଅଙ୍ଗଦ। ଅଙ୍ଗଦ। କାଟି କରି କେନ୍ ଛୁଆ? କାଟି କରି ମକରଧ୍ୱଜ ଜନ୍ମ ହେଇଥିଲେ। ମକରଧ୍ୱଜ ଜନ୍ମ ହେଲେ। ହଁ, ହନୁମାନ ଦିନେ ତାଙ୍କର ବ୍ରହ୍ମଟା ସମୁଦ୍ରରେ ପଡ଼ିଗଲା। ହଁ, ହଁ। ଉଡ଼ି ଉଡ଼ି ଯାଉଥିଲେ ଆଉ। ତ ସେ ବ୍ରହ୍ମ ଝାଲକେ ଗୋଟେ ମଗରଟେ ଖାଇଦେଲା। ହଁ, ହଁ। ତ ସେ ମଗର ମାଛରେ ଯେନ୍ ମାଛ ମଗର ନି କହେସନ୍ ପାଣିରେ। ତ ସେ ମଗରର ଗର୍ଭରେ ମକରଧ୍ୱଜ ବଢ଼ିଥିଲେ। ହଁ, ହଁ। ତାକୁ ଦିନେ କଟା ହେଇଥିଲା ମଗର ମାଛ ବୋଲିକରି ହନୁମାନଙ୍କର ପୁଅ ମକରଧ୍ୱଜ ଜନ୍ମ ହେଇଥିଲେ। ଘିଚି କରି କେନ୍ ଛୁଆ? ଅଙ୍ଗଦ ଜନ୍ମ, କାଟି କରି ଛୁଆ ମକରଧ୍ୱଜ ଜନ୍ମ। ଲେ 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 ଗଜ, ହନୁର ପିଲା ହେଲା ମକରଧ୍ୱଜ। ତାପରେ 2 ନମ୍ବର, 3 ନମ୍ବର ଲେଖିଲେ। ଲେଖିଲେ। ବିହା ନେଇ ହି କରି କଲି ଛୁଆ, କଲି ଛୁଆ। ସେ ଛୁଆ ଫେର୍ ତିନିଟା ଛୁଆ। ତିନିଟା ବୁଆ। ତିନିଟା ଛୁଆ ଗୋ। ବିହା ନେଇ ହି କରି କଲି ଛୁଆ, ସେ ଛୁଆନୁ ଫେର୍ ତିନିଟା ଛୁଆ। ବିହା ନେଇ ହି କରି କିଏ ଛୁଆ କରିଛେ? ଇହାଦେ ରିସେଣ୍ଟଲି କହିଛେ। ହଁ। ବ୍ୟାସଦେବ ବିହା ନେଇ ହି କରି ଛୁଆ ନେଇ ପାଇଲେ କି? କାହାକେ ଜନ୍ମ କଲେ? କାହାକେ କଲେ? ପଣ୍ଡୁ, ଧୃତରାଷ୍ଟ୍ର ଏବଂ ବିଦୁର। ହଁ, ବିଦୁର। ବିହା ନେଇ କରି ସେମାନେ ଜନ୍ମ କରିଛନ୍ କି? ହଁ, ହଁ। ତାଙ୍କର ଅରସରୁ ଫେର୍ ବିହା ନେଇ କରି କଲି ଛୁଆ। ହଁ। ସେ ଛୁଆନୁ ଫେର୍ ତିନିଟା ଛୁଆ। ହଁ। ବେଲେ ସେ ବିଦୁର, ଧୃତରାଷ୍ଟ୍ର ଏବଂ ପଣ୍ଡୁ। ପଣ୍ଡୁ, ଏନ୍ତା କରି ତାଙ୍କର ମଧ୍ୟ ତିନିଟା ଛୁଆ। ହଁ, ହଁ। ତାପରେ ଶ୍ୱଶୁର ଘରକେ ଜ୍ୱାଇଁ ପୁଅ ଗଲା, ଜ୍ୱାଇଁ ଯୋଗୁ ଶାଶୁ ଗର୍ଭବତୀ। ଇଟା ଗୋଟେ କହିଦେମା, ତାପରେ ବିଷୟବସ୍ତୁକେ ଲିଅ କରମା। ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ, ତ୍ରେତୟା ଯୁଗର କଥା କର ହେ ଶ୍ରବଣ, ହେ ସାଧୁ ଜନ, ଯାହା ଅଛି ପୁରାଣେ ପ୍ରମାଣ, ହେ ସୁଜ୍ଞଜନ, ଯାହା ଅଛି ପୁରାଣେ ପ୍ରମାଣ। ଆଗୋ ତ୍ରେତୟା ଯୁଗରେ ଦଶରଥ ଦେଖ ଜାଣ, ଶିକାର ନିମନ୍ତେ ଆହା କଲେ ଘୋର ବନ, ହେ ସୁଜ୍ଞଜନ, ଯାହା ଅଛି ପୁରାଣେ ପ୍ରମାଣ, ହେ ସାଧୁ ଜନ, ଯାହା ଅଛି ପୁରାଣେ ପ୍ରମାଣ। ଯେତେବେଲେ ଶିକାର କରବା ପାଇଁ ଅରଣ୍ୟକେ ଯାଇଛନ୍, ହଁ, ଯାଇଛନ୍। ତାଙ୍କୁ ଅରଣ୍ୟ ଭିତରେ ଶୋଷ କଲା। ହଏ। ତ ଗୁଟେ ପୋଖରୀକେ ପାଣି ପିଇବା ଲାଗି ଯାଇଛନ୍ ଦଶରଥ। ହଁ। ସେ ପୋଖରୀରେ ପୂର୍ବରୁ ଶାପ୍ୟ ଥିଲା, ଯଦି ପୁରୁଷ ପିଲା ଯଦି ଇ ପାଣିକେ ଛୁଇଁବେ ବେଲେ ନାରୀ ହେଇଯିବେ, ହଏ। ନାରୀ ଯଦି ପାଣିକେ ଛୁଇଁବେ ବେଲେ ପୁରୁଷ ହେଇଯିବେ। ହଁ, ହଁ। ତ ଦଶରଥ ଯେତେବେଲେ ପାଣିକେ ଛୁଇଁ ଦେଇଛନ୍, ତାଙ୍କର ସାରା ଶରୀରଟା ନାରୀ ବେଶ ଧାରଣ କଲେ। ତ ସେଇ ସମୟରେ ଅନ୍ୟ ଦେଶର ରାଜା ଲୋମପାଦ ଶିକାର କରିବା ପାଇଁ ସେ ବନକେ ଯାଇଛନ୍। ସେ ବନକୁ ଗଲେ। ତ ଦଶରଥଙ୍କର ନାରୀ ବେଶକେ ଦେଖିକି ତାଙ୍କୁ ପାଟରାଣୀ କରି ନେଲେ ଅଙ୍ଗ ଦେଶକୁ। ଅଙ୍ଗ ଦେଶକୁ। ତ ଦଶରଥ ଏବଂ ଲୋମପାଦ ରାଜା ଯେତେବେଳେ ପ୍ରେମ ସମ୍ପର୍କ ରଖିଲେ, ଦଶରଥ ରାଜାଙ୍କର ଗର୍ଭରୁ ଗୋଟେ ଝିଅ ଜନ୍ମ ହେଇଥିଲେ। ଯେତେବେଳେ ଲେଡିଜ। ଆଗୋ ଦଶରଥ ରାଜା ଗର୍ଭୁ ଝିଅ ଏକ ଜନ୍ମ। ଏକ। ଶାନ୍ତା ବୋଲି ନନନ୍ଦେ ଅଟେ ତାର ନାମ, ହେ ସୁଜନ। ଋଷ୍ୟଶୃଙ୍ଗ କରିଲେ ବରଣ, ହେ ସାଧୁଜନ। ଋଷ୍ୟଶୃଙ୍ଗ କରିଲେ ବରଣ। ଯେତେବେଳେ ଦଶରଥ ରାଜା ନାରୀ ବେଶ ଧାରଣ କରିଥିଲେ, କରିଥିଲେ। ଲୋମପାଦକୁ ବିବାହ କରିଥିଲେ। ହଁ, ହଁ। ଲୋମପାଦଙ୍କର ଔରସରୁ ଦଶରଥଙ୍କୁ ଗୋଟେ ଝିଅ ଜନ୍ମ ହେଇଥିଲେ। ହେଇଥିଲା। ସେ ଝିଅର ନାମ ହଉଛି ଶାନ୍ତା। ଶାନ୍ତା। ସେ ଶାନ୍ତା ଦେବୀ ଋଷ୍ୟଶୃଙ୍ଗ ଋଷିକୁ ବିବାହ କରିଥିଲେ। ହଁ, ହଁ। ତାପରେ ଅଯୋଧ୍ୟା ନରେଶର ପାତ୍ର ମନ୍ତ୍ରୀଗଣ ରାଜା ଦଶରଥକେ ଖୋଜିବା ପାଇଁ ଯାଇଛନ୍ତି। ହଁ, ରାଜା ଶିକାର ପାଇଁ ଗଲେ ଯେ ଇହାଦେ ତ ଘରକେ ନାଇଁ ଫିରବା, ତାଙ୍କୁ ଖୋଜି ଯିମା ବୋଲି ଯେତେବେଳେ ଖୋଜି ଯାଇଛନ୍, ଅଙ୍ଗ ଦେଶକେ ପାତ୍ର ମନ୍ତ୍ରୀଗଣ ପହଞ୍ଚି ଗଲେ। ଆଉ ଅଙ୍ଗ ଦେଶ ରାଜା ଲୋମପାଦକୁ କହିଲେ ଯେ ଆମର ରାଜା ଯେନ୍ ଘୋଡ଼ାରେ ବସିକରି ଆସିଥିଲେ, ହଏ, ହଏ। ସେ ଘୋଡ଼ାର ପାଦ ଚିହ୍ନ ତ ତମର ରାଜ୍ୟ ତକ ଆସିଛେ, ହଁ। ବୋଇଲେ ନିଶ୍ଚିନ୍ତ ଭାବରେ ଆମର ରାଜା ମଧ୍ୟ ତମର ଘରକେ ଆସିଥିଲେ। ଆସିଛେ କହ। ତ ଦଶରଥ ରାଜା ଦେଖିଲେ ଯେ ତାଙ୍କର ପାତ୍ର ମନ୍ତ୍ରୀଗଣ ଆସିଛନ୍। ହଁ, ହଁ। ସବୁ ସତ୍ୟ କଥା କହିଦେଲେ। କହିଲେ। ମୁଇଁ ପାଣି ପିଇବା ଲାଗି ଯାଇଥିଲି, ଆଉ ସେ ପାଣିକେ ଛୁଇଁବା ମାତ୍ରକେ ମୁଇଁ ନାରୀ ବେଶ ଧାରଣ କଲି। ତେଣୁ କରିକରି ମୁଇଁ ଲୋମପାଦ ରାଜାକୁ ବିବାହ କରିଥିଲି। ହଁ। ଇ କଥା ଜାନଲା ମାତ୍ରକେ ଲୋମପାଦ ରାଜା ମହାଦେବଙ୍କର ପାସକେ ଯାଇକରି ଶାପ୍ୟରୁ ମୁକ୍ତି କଲେ। କଲେ, କଲେ। ଫେର ତାଙ୍କର ଘରକେ ପଲେଇ ଗଲେ ସେ କିଏ? ଦଶରଥ ରାଜା। ଦଶରଥ ଏବଂ ଲୋମପାଦ ତାଙ୍କର ଦେଶରେ ରହିଲେ। ଯାହାର ଘରକେ ସେଇ ଗଲା। ଦଶରଥ ରାଜାଙ୍କର ତିନିଟା ପାଟରାଣୀ। ହଁ। କୈକେୟୀ, ସୁମିତ୍ରା, କୌଶଲ୍ୟା। କୌଶଲ୍ୟା। ସେ ତାଙ୍କର ଗୃହରେ ପୁଅ ଝିଅ ନି ହଉଥିଲେ। ତ ଦିନେ ମହାଯଜ୍ଞ ଆରମ୍ଭ କଲେ। କେନ୍ଟା? ପୁତ୍ରେଷ୍ଟି ଯଜ୍ଞ। ହଁ, ହଁ। ତ ପୁତ୍ରେଷ୍ଟି ଯଜ୍ଞ କିଏ କରି ଆସିଥିଲେ ଜାଣିଛ ଗୋ ପିଲା? କିଏ ଆସିଥିଲେ? ଋଷ୍ୟଶୃଙ୍ଗ ଋଷି ପୁତ୍ରେଷ୍ଟି ଯଜ୍ଞ କରି ଆସିଥିଲେ। କରିଥିଲେ। ହଁ, ହଁ। ଋଷ୍ୟଶୃଙ୍ଗ ଋଷି କାହାକେ ବିବାହ କରିଥିଲେ? କାହାକେ? ଶାନ୍ତାକୁ। ଶାନ୍ତାକୁ। ଶାନ୍ତା ଦେବୀ। ତ ଶାନ୍ତା କାହାର ଝିଅ? କାହାର ଝିଅ? ଦଶରଥଙ୍କର। ହଁ, ହଁ। ତ ଶାନ୍ତା ଯଦି ଦଶରଥଙ୍କର ଝିଅ, ହଏ ଗୋ। ମନୀଷା ବରିହା ବାଳିକା 100 ଟଙ୍କା ପ୍ରଦାନ କରିଛନ୍। ସେଇ ମା ସରସ୍ୱତୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ ଏକ ବାର। ହରି ବୋଲ। ତ ଦଶରଥଙ୍କର ଝିଅ ହଉଛେ ଶାନ୍ତା, ଶାନ୍ତା। ବେଲେ ଋଷ୍ୟଶୃଙ୍ଗ ଋଷିକେ ଜୁଆଇଁ ବୋଲିକରି ମାନ୍ୟ କରେ। ହଁ, ହଁ। ତ ସେଇ ଋଷ୍ୟଶୃଙ୍ଗ ଋଷି ଅଯୋଧ୍ୟାକେ ଯଜ୍ଞ କରି ଆସିଛନ୍। ଆସିଥିଲେ। ଶ୍ୱଶୁର ଘରକୁ ଜୁଆଇଁ ପୁଅ ଗଲା। ଗଲା। ଜୁଆଇଁ ଯୋଗୁ ଶାଶୁ ଗର୍ଭବତୀ। ଗର୍ଭବତୀ ହେଲା। ସେଇ ଋଷ୍ୟଶୃଙ୍ଗ ଋଷି ତାଙ୍କର ନିଜ ବ୍ରହ୍ମରୁ ଚରୁ ଅନ୍ନ ବନାଲେ। ବନାଲେ। ଏବଂ ତାଙ୍କର ତିନିଟା ଶାଶୁ ମାକେ ଖାଇବା ଲାଗି ଦେଲେ। ଦେଲେ। ବୋଲିକରି ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ମାଙ୍କର ଗର୍ଭ ଭିତରେ ରହିଥିଲେ। ଥିଲେ। ଶ୍ୱଶୁର ଘରକୁ ଜୁଆଇଁ ପୁଅ ଗଲା, ଜୁଆଇଁ ଯୋଗୁ ଶାଶୁ ଗର୍ଭବତୀ ହେଲା। ହେଲା। ବୋଲେ ଋଷ୍ୟଶୃଙ୍ଗ ଋଷି ଯଜ୍ଞ କରିଗଲେ, ଚରୁ ଅନ୍ନ ଖୁଆଇଲେ ବୋଲିକରି ତାଙ୍କର ଶାଶୁ ମା ମାନେ ଗର୍ଭବତୀ। ହଁ, ହଁ। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ। ଭୁଲ ଥିଲେ କ୍ଷମା କର ହେ ସଭାର ଜନ, ହେ ସାଧୁ ଜନ। ଯାହା ଅଛି ପୁରାଣ ପ୍ରମାଣ, ହେ ସୁଜନ, ଯାହା ଅଛି ପୁରାଣ ପ୍ରମାଣ। ସେ ମା ଆଶୀର୍ବାଦ ଦେଇଥିଲେ, ଆଶୀର୍ବାଦ ଗୋଟେ ଦେଇଦିଅ। ଆର୍ ଏମାନେ ଖୋଜୁଛନ୍, ସମ୍ବଲପୁରୀ ଗୋଟେ ଗାଇକି ବନ୍ଦ କରିଦିଅ। ଆମର ଯେନ୍ କି ମା ଜଣେ